ပါဠိစွမ်း ညစာ ဖတ်ရှေ့ပါ။ အိန္ဒိယခရစ်သက္ကရာဇ် 1385 ခုနှစ် ဒုတိယ တန်ခူးလပြည့်ကျော် 12 ရက်၊ ခရစ်သက္ကရာဇ် 2023 ခုနှစ် မေလ 15 ရက် တနင်္လာနေ့ Arakan Business Media ၏ ညစာပိုင်း သတင်းအစီအစဉ်က ပြန်လို့ ကြိုဆိုလိုက်ပါရေ။ ဒေနေ့ အစီအစဉ်မှာ အစီအစဉ်မှူးအဖြစ် အကျွမ်း ရှောင်ထွေးညိုက တာဝန်ယူပြီးကေ သတင်းတိကို ကိုတင်ညာဦးနဲ့ မဆိုင်သိန်းတို့က ပြောပြထားကြပါ။ အခု နားထောင်ကြရဖို့ သတင်းတိကတော့ခါ မိုခါဆိုင်ကလုန်း မုန်တိုင်းကြောင့် စစ်တွေမြို့မှာ 95 ရာခိုင်နှုန်းနီးပါး ပျက်စီးလာပါရေ။ ရခိုင်ပြည်က မြို့နယ် 17 ခုကို သဘာဝ ဘေးအန္တရာယ် ကျရောက်ရေ ဒေသအဖြစ် စစ်ကောင်စီ ကြေညာလိုက်ပါရေ။ မုန်တိုင်းအတွက်မှာ မန်း အောင် စစ်တွေနဲ့ မောင်ပရာမှာ လူသေဆုံးမှုတိ ဟိလို့ သိဟိရပါရေ။ မိုခါ မုန်တိုင်းကြောင့် ရှမ်းပြည်မှာ အဆောက်အအုံ 200 နီးပါး ပျက်စီးဆို သတင်းတိ အပါအဝင် ပြည်တွင်း ပြည်ပနဲ့ အာဆီယံ သတင်းတိကို ပြောပြပေးလာဖို့ ဖြစ်ပါရေ။ ပါဠိစွမ်း ညစာ ဖတ်ရှေ့ပါ။ မိုခါ ဆိုင်ကလုန်း မုန်တိုင်းကြောင့် စစ်တွေမှာ 95 ရာခိုင်နှုန်းနီးပါး ပျက်စီးဆိုရေ သတင်းကို ပြောပြပေးပါမယ်။ ရခိုင်ပြည်နယ် စစ်တွေမြို့မှာ ပြီးခဲ့ရေ မေလ 14 ရက်နေ့က တိုက်ခတ်ခဲ့ရေ မိုခါ ဆိုင်ကလုန်း မုန်တိုင်းကြောင့် မြို့ဟိ နေအိမ်နဲ့ အဆောက်အအုံတိ အားလုံးမှာ 95 ရာခိုင်နှုန်း ပျက်စီးလာကြောင်း ဒေသခံ ပြည်သူတိဘက်ကနီ သိရပါရေ။ တစ်နာရီကို မိုင် 100 ကျော်ဝန်းကျင်နဲ့ တိုက်ခတ်ခဲ့ရေ ယင်း မိုခါ ဆိုင်ကလုန်း မုန်တိုင်းကြောင့် စစ်တွေမြို့မှာ သစ်ပင်တိ လဲကျစွာ၊ ဆက်သွယ်ရေး တာဝါတိုင်တိ လဲပြိုကျစွာ၊ အိမ်တိနဲ့ အဆောက်အအုံတိ ပြိုလဲစွာ၊ ခေါင်မိုးတိ လန်စွာ အပါအဝင် မုန်တိုင်းတိရေ အလုံးအရင်းနဲ့ ဝင်ရောက်လာမှုကြောင့် ပျက်စီးဆုံးရှုံးမှုတိ များခဲ့ရစွာလို့ သိရပါရေ။ လက်ဟိ စစ်တွေမြို့မှာ လျှပ်စစ်မီးတိ ပြတ်တောက်နေပြီးကေ ဖုန်းလိုင်း စကားချေရာ ပြန်လို့ ရနေမနာ မြို့ပြကြီး တစ်ခုပဲ ဖြစ်နေရေလို့ မြို့ခံတိက ပြောပါရေ။ စစ်တွေမြို့မှာ လက်ဟိ ယင်း အားကောင်းရေ မိုခါ ဆိုင်ကလုန်း မုန်တိုင်းကြောင့် လူအသေအပျောက် စာရင်းကို တိတိကျကျ မသိရသေးကလည်း ပုံမှန်အနေအထား ပြန်လည် ရောက်ဟိဖို့နဲ့ ပြန်လည် ထူထောင်ရေးအတွက် လရှည် ဆောင်ရွက်ရဖို့ အခြေအနေ ဟိကြောင်း သိဟိရပါရေ။ အရာတစ်ပုဒ်အနေနဲ့ ရခိုင်ပြည်က မြို့နယ် 17 ခုကို သဘာဝ ဘေးအန္တရာယ် ကျရောက်ရေ ဒေသအဖြစ် စစ်ကောင်စီ ကြေညာလိုက်တေ သတင်းပါ။ စစ်ကောင်စီက အေနေ့ မေလ 15 ရက် တနင်္လာနေ့မှာ မုန်တိုင်းဒဏ်ကို ခံစားခဲ့ရရေ ရခိုင်ပြည်က မြို့နယ် 17 ခုကို သဘာဝ ဘေးအန္တရာယ် ကျရောက်ရေ ဒေသအဖြစ် ထုတ်ပြန် ကြေညာလိုက်ပါရေ။ ယင်း ကြေညာချက်မှာ ကြေညာချက် အမှတ် 1/2023 သဘာဝ ဘေးအန္တရာယ် ဆိုင်ရာ စီမံခန့်ခွဲမှု ဥပဒေ ပုဒ်မ 11 အရ ကျောက်ဖြူ၊ မာန်အောင်၊ ရမ်းဗြဲ၊ အမ်း၊ စစ်တွေ၊ ပေါက်တော၊ ပုဏ္ဏားကျွန်း၊ ရသေ့တောင်၊ ဂွ၊ တောင်ကုတ်၊ သံတွဲ၊ မောင်တော၊ ဘူးသီးတောင်၊ ကျောက်တော်၊ မင်းပြား၊ မြောက်ဦးနဲ့ မြေပုံ မြို့နယ်တို့ကို သဘာဝ ဘေးအန္တရာယ် ကျရောက်ရေ ဒေသအဖြစ် ကြေညာခဲ့စွာလို့ ဖော်ပြထားပါရေ။ ပြီးခဲ့ရေ မေ 14 ရက်နေ့မှာ တိုက်ခတ်ခဲ့ရေ မိုခါ ဆိုင်ကလုန်း မုန်တိုင်းကြောင့် ရခိုင်ကမ်းရိုးတန်း ဒေသကို အား ကောင်းကောင်းကောင်းရေ အနီရောင် အဆင့်နဲ့ ဖြတ်ကျော် ဝင်ရောက် တိုက်ခတ်ခဲ့ရေ အတွက် ရခိုင်ပြည် မြို့နယ် အနှံ့က နေအိမ် အများအပြား ပျက်စီးဆုံးရှုံးခဲ့ပနာ အသက်သေဆုံးမှုတိပါ ဖြစ်ပေါ်ခဲ့ရစွာလည်း ဖြစ်ပါရေ။ ဆက်လက်ပြီးကေ မုန်တိုင်းအတွင်း မာန်အောင်၊ စစ်တွေနဲ့ မင်းပြားမှာ လူသေမှုတိ ဟိဆိုရေ သတင်းကို ပြောပြပေးပါမယ်။ မိုခါ ဆိုင်ကလုန်း မုန်တိုင်း တိုက်ခတ်မှုအတွင်း မာန်အောင် မြို့နယ်က အမျိုးသားနှစ်ဦး အုန်းဘောင် ပိလို့ သေဆုံးလာပြီးကေ စစ်တွေမြို့ကလည်း သေဆုံးလူတိ ဟိပနာ မင်းပြား ဆိုရင်ကလည်း တစ်ယောက် သေဆုံးလာကြောင်း ဒေသတွင်း မီဒီယာတိ ဖော်ပြချက်အရ သိရပါရေ။ မာန်အောင် မြို့နယ်မှာ လေတိုက်နှုန်း အားပြင်းမှုကြောင့် အုန်းဘောင် ပိလို့ သေဆုံးလာရေ လူနှစ်ယောက်မှာ ဇရပ်ကုန်းခေါင် ကျေးရွာက အသက် 50 အရွယ် အမျိုးသားတစ်ယောက်နဲ့ ကုန်းခေါင် ကျေးရွာက အမျိုးသားတစ်ယောက် ဖြစ်တေလို့ သိရပါရေ။ ယင်းအပြင် စစ်တွေမြို့က မုန်တိုင်းအတွင်း သေဆုံးလာရေ လူတိမှာ ဆင်ကုန်းလမ်းက တစ်ယောက်၊ ရေတံရွာက တစ်ယောက်၊ မင်းကန်တောက တစ်ယောက် ဖြစ်ပြီးကေ မင်းပြား ဆိုရင်က တစ်ယောက် အပါအဝင် စာရင်း အတည်မပြုနိုင်သေးရေ တစ်ယောက်တို့ ဖြစ်ကြောင်း မေတ္တာရခိုင် ဖောင်ဒေးရှင်းကနီ သိရပါရေ။ မာန်အောင် မြို့နယ်မှာ ကျေးရွာ တချို့ ပျက်စီးဆုံးရှုံးမှု ဟိခဲ့ကလည်း မာန်အောင် မြို့ထဲမှာ ထိခိုက်ပျက်စီးမှု နည်းပါးပနာ စစ်တွေမြို့ ၏ ပျက်စီးဆုံးရှုံးမှု အခြေအနေကတော့ခါ 95 ရာခိုင်နှုန်းအထိ ဟိကြောင်း သိဟိရပါရေ။ အခုတစ်ခါတော့ မိုခါ မုန်တိုင်းကြောင့် စစ်ဘေးရှောင် 3000 နီးပါး ခိုလှုံနေရေ တိန်ညို စစ်ဘေးရှောင် စခန်း တစ်ခုလုံး ပျက်စီးလာရေ အကြောင်းပါ။ စစ်ဘေးရှောင် 2864 ယောက် ခိုလှုံနေထိုင်နေရေ မြောက်ဦး မြို့နယ်ဟိ တိန်ညို စစ်ဘေးရှောင် စခန်းမှာ ကုန်ခဲ့ရေ နေ့က တိုက်ခတ်ခဲ့ရေ မိုခါ ဆိုင်ကလုန်း မုန်တိုင်းကြောင့် စခန်း တစ်ခုလုံး ပျက်စီးလာခဲ့ရေလို့ စစ်ဘေးရှောင်တိက ပြောပါရေ။ 2021 ခုနှစ်က မီးဘေးဒဏ် ခံခဲ့ရလို့ ပြန်လို့ တည်ဆောက်ထားရေ ယင်း တိန်ညို စစ်ဘေးရှောင် စခန်းစွာ စစ်ဘေးရှောင် အိမ်ထောင်စု 773 စုနဲ့ လူဦးရေ 2864 ယောက် ခိုလှုံနေထိုင်နေကြစွာ ဖြစ်တေလို့ သိရပါရေ။ လက်ဟိ ယင်း စစ်ဘေးရှောင်တိစွာ ဘုန်းကြီးကျောင်းနဲ့ စာသင်ကျောင်းတိမှာ ကျယ်ကျယ်တဲတဲ ခိုလှုံနေထိုင်နေကြရရေ အတွက် အမြန်ဆုံး ကူညီ ကယ်ဆယ်ရေးတိ ပြုလုပ်ပေးဖို့ လိုအပ်နေရေလို့ တိန်ညို ရွာသား တစ်ယောက်က ပြောပါရေ။ ယင်း အပြင် စစ်ဘေးရှောင်တိမှာ စားရေးသောက်ရေး အခက်အခဲနဲ့ ရင်ဆိုင်နေကြရရေလို့လည်း သိရပါရေ။ အား ကောင်းကောင်းပြင်းရေ မိုခါ ဆိုင်ကလုန်း မုန်တိုင်းကြောင့် ရခိုင်မှာ မော်တော်ဘုတ်တိ၊ လမ်းမီးတိုင်တိနဲ့ ဆက်သွယ်ရေး တာဝါတိုင်တိ အပြင် ဆောက်လုပ်ငန်း အစဟိရေ စီးပွားရေးလုပ်ငန်း အများအပြား ပျက်စီးခဲ့ရပြီးကေ ဘုရားစေတီ ပုထိုးတိ၊ ဘုန်းကြီးကျောင်းတိ၊ စာသင်ကျောင်းတိ အပါအဝင် လူနေအိမ် အများအပြား ပျက်စီးခဲ့ရပနာ တချို့ ရွာတိမှာ ဆိုကေ ရွာလုံးကျွတ်နီးပါး ပျက်စီးခဲ့ရစွာလည်း ဟိပါရေ။ လီစွာ ညစာဖတ်ရှေ့ပါ။ ရှမ်းနဲ့ ရခိုင်မှာ မိုချာမုန်တိုင်းကို အစိမ်းရောင်အဆင့် သတ်မှတ်လိုက်ကြောင်း မိုးဇလ ထုတ်ပြန်လိုက်တဲ့သတင်းနဲ့ စချင်ပါတယ်။ ရှမ်းနဲ့ ရခိုင်ပြည်မှာ မိုချာမုန်တိုင်း ဖြတ်ကျော်ပြီး ဖြစ်တဲ့အတွက် အစိမ်းရောင်အဆင့် အဖြစ် သတ်မှတ်လိုက်ပြီ ဖြစ်ကြောင်း စစ်ကောင်စီ မိုးလေဝသနဲ့ ဇလဗေဒ ညွှန်ကြားမှု ဦးစီးဌာနက အေနေ့ မေလ 15 ရက်နေ့ မိုးထား 9 နာရီအချိန်မှာ ထုတ်ပြန်လိုက်စွာ ဖြစ်ပါတယ်။ မိုချာမုန်တိုင်း အစိမ်းရောင်အဆင့်ကြောင့် စိတ်ချ လုံခြုံရတဲ့ အခြေအနေ ဖြစ်တဲ့အတွက် ထိခိုက်ပျက်စီးတဲ့ အခြေအနေတိနဲ့ ဒုက္ခရောက်တဲ့ လူတိကို ရှာဖွေ ကယ်ဆယ်ရေးတိ ပြုလုပ်ဖို့အတွက် ရည်ညွှန်း ထုတ်ပြန်ထားစွာလည်း ဖြစ်ပါတယ်။ ယ မိုချာမုန်တိုင်းကြောင့် မေလ 14 ရက်နေ့ ညစာပိုင်းက ရှမ်းပြည်ကို တစ်နာရီကို မိုင် 50 ကနေ 90 နှုန်းနဲ့ ဝင်ရောက်တိုက်ခိုက် ခတ်စွာ ဖြစ်ပြီးကေ ယ မုန်တိုင်း တိုက်ခိုက်မှုက ပျက်စီးဆုံးရှုံးမှု စာရင်းတိကို ဆက်လက် စုံစမ်း မေးမြန်း နေတုန်း ဖြစ်ကြောင်း ထုတ်ပြန်ချက်မှာ ဖော်ပြထားပါတယ်။ လက်ရှိမှာ ယ မိုချာမုန်တိုင်းကြောင့် စစ်ကိုင်းတိုင်း ဒေသကြီး အထက်ပိုင်း ကသာ မြို့ဘက်ကို ဆက်လက် ရွေ့လျား နေပြီးကေ လာဖို့ 6 နာရီ အတွင်းမှာ ကုန်းတွင်း မုန်တိုင်း အဖြစ် အာရုံပနာ နောက် တစ်ရက် 24 နာရီ အတွင်း စစ်ကိုင်းတိုင်း၊ မန္တလေးတိုင်း၊ မကွေးတိုင်း၊ ကချင်ပြည်၊ ရှမ်းပြည်နယ်၊ ရှမ်းပြည် တို့မှာ ဒေသအလိုက်နဲ့ နေပြည်တော်၊ ပဲခူးတိုင်း၊ ရန်ကုန်တိုင်း၊ ဧရာဝတီတိုင်း နဲ့ ရခိုင်ပြည် တို့မှာ မိုးကြီး နိုင်ရေ လို့လည်း ထုတ်ပြန်ချက်မှာ ဖော်ပြထားပါတယ်။ အရာ တစ်ပုဒ် ကတော့က မိုချာ ဆိုင်ကလုန်း မုန်တိုင်း အရှိန်ကြောင့် ရှမ်းပြည်မှာ အဆောက်အအုံ 200 နီးပါး ပျက်စီး ဆိုတဲ့ သတင်းပါ။ ရှမ်းပြည် မတူပီ မြို့နယ် ဖန ကျေးရွာ ကို ကုန်ငါးရေ မေလ 14 ရက်နေ့ ညပိုင်းက မိုချာ မုန်တိုင်း ကြောင့် တစ်နာရီကို မိုင် 60 ကနေ 90 က လေတိုက်နှုန်းနဲ့ ဝင်ရောက် ဖြတ်သန်း ခတ်ရေ အတွက် ရှမ်းပြည်မှာ ခရစ်ယာန် ဘုရားကျောင်းတိ အပါအဝင် နေအိမ် 200 နီးပါး ပျက်စီး ဆုံးရှုံး ခတ်ရေ လို့ ဒေသခံတိက ပြောဆို ထားပါတယ်။ ယ မိုချာ မုန်တိုင်း က ဖန ကျေးရွာ က ပျက်စီး လာရေ အဆောက်အအုံတိ ထဲမှာ ခရစ်ယာန် ဘုရားကျောင်း သုံး ကျောင်း၊ စာသင်ကျောင်း လေး ကျောင်း နဲ့ ဝန်ထမ်း အိမ်ယာတိ ဖြစ်တယ် လို့လည်း သိရပါတယ်။ ယ အပြင် ဖန ကျေးရွာ က ဒေသခံ 1000 ကျော် လောက် မှာ ခိုက်ခန်းရေ နေအိမ်တိ ကို အချိန်မီ ပြေးဝံ နိုင်ခတ်ရေ အတွက် သေဆုံး ဒဏ်ရာရ သူတိ မရှိခတ် လို့ ဒေသခံတိက ပြောဆို ထားပါတယ်။ အပြင် မိုချာ ဆိုင်ကလုန်း မုန်တိုင်း ကြောင့် စစ်ကိုင်း တိုင်း မှာလည်း မိုး အဆက် မပြတ် ရွာသွန်း ခတ်ရေ အတွက် လူနေအိမ် 1500 နီးပါး နဲ့ သီးနှံ စိုက်ခင်း ဧက 10000 ကျော် ရေ နစ်မြုပ် ပျက်စီး လာရေ လို့လည်း သိရှိ ရပါတယ်။ မဲဆောက်မှာ တရားမဝင် မြန်မာ ပြည်သား 12 ယောက် ဖမ်းဆီး ခံရ ဆိုတဲ့ သတင်းပါ။ ထိုင်း မြန်မာ နယ်စပ် ကရင်ပြည် မြဝတီ မြို့ ကနေ တာ့ ခရိုင် မဲဆောက် မြို့ ထဲ ကို တရားမဝင် ဝင်ရောက် လာရေ အထောက်အထား မဲ့ မြန်မာ ပြည်သား 12 ယောက် ကို မေလ 14 ရက် တနင်္ဂနွေနေ့ မှာ ထိုင်း အာဏာပိုင် တိက ဖမ်းဆီး ခတ်ရေ လို့ သိရပါတယ်။ မြန်မာ အလုပ်သမား တိ ကို တင်ဆောင် လာရေ ကား တစ် စီး ကို မဲဆောက် မြို့နယ် မဲပ ကျေးရွာ ဟိ ဟွေဟင် စစ်ဆေး ဂိတ် အရောက် မှာ ထိုင်း လုံခြုံရေး တပ်ဖွဲ့ တိက တာဝန် ထမ်းဆောင် နေရေ အချိန် ကား တစ် စီး ကို ရပ်တန့် စစ်ဆေး စွာမှာ ယ မြန်မာ ပြည်သား 12 ယောက် ကို ဖမ်းဆီး ခတ်စွာ လည်း ဖြစ်ပါတယ်။ လက်ရှိ မှာ မြန်မာ လုပ်သား 12 ယောက် ကို ထိုင်း မြန်မာ နယ်စပ် မဲဆောက် ရဲ စခန်း မှာ ထိန်းသိမ်း ထားပြီး ကေ ထိုင်း နိုင်ငံ ၏ ဥပဒေ အရ အရေး ယူ လာဖို့ လို့ လည်း သိရှိ ရပါတယ်။ အခု တစ်ခါတော့ အားကစား သတင်း တစ် ပုဒ် ကို လှည့်ပေး ချင်ပါတယ်။ ဘာစီလိုနာ လာလီဂါ ချန်ပီယံ ဖြစ် ဆိုတဲ့ သတင်းပါ။ စပိန် လာလီဂါ ကလေး ဘာစီလိုနာ အသင်း စွာ မေ 14 ရက်နေ့ ည မြို့ခံ ပြိုင်ဘက် အက်စပန်ညို အသင်း ကို 4 ဂိုး 2 ဂိုးနဲ့ အနိုင် ယူပြီး ကေ ရာသီ မ ပြီးခင် လာလီဂါ ဆုဖလား ကို ရ ယူ လိုက်ကြောင်း သိရပါတယ်။ ယ လာလီဂါ ဆုဖလား စွာ ဘာစီလိုနာ အသင်း အတွက် 29 ကြိမ် မြောက် ဆုဖလား ဖြစ်ပြီး ကေ နည်းပြ ဇာဗီ လက်ထက် မက်ဆီ မရှိရေ နောက်ပိုင်း ပထမ ဆုံး ရ ယူ ခတ်ရေ လာလီဂါ ဆုဖလား လည်း ဖြစ်ပါတယ်။ ဘာစီလိုနာ ကစား သမား တိ စွာ ဆုဖလား ရ ယူပြီး အက်စပန်ညို ကွင်း မှာ အောင်ပွဲ ခံ နေစဉ် ပြိုင်ဘက် ပရိသတ် တိ ကျူးကျော် ဝင်ရောက် လာမှု ကြောင့် ကွင်း ထဲ က အဝတ် လဲခင်း သို့ ဝင် ပြေး ခတ်ရ ကြောင်း လည်း သိရှိ ရပါတယ်။ ဆက်လက် ပြီး ကေ သုံး နှစ် ဆက်တိုက် FA ဖလား ကို ချယ်ဆီ အမျိုးသမီး အသင်း ဆွတ်ခူး ဆိုတဲ့ သတင်းပါ။ ချယ်ဆီ အမျိုးသမီး အသင်း စွာ မေလ 14 ရက် နေ့ က FA ဖလား ဘောလုံး ပွဲ မှာ မန်ယူ အမျိုးသမီး အသင်း ကို 1 ဂိုး ဂိုး မရှိနဲ့ အနိုင် ယူ ပြီး ကေ သုံး နှစ် ဆက်တိုက် FA ဖလား ချန်ပီယံ ဆု ကို ဆွတ်ခူး နိုင် ခတ်ကြောင်း သိရပါတယ်။ ချယ်ဆီ အသင်း အတွက် အနိုင် ဂိုး ကို ဩစတြီးယား တိုက်စစ်မှူး ဆန်ကာ က 88 မိနစ် မှာ သွင်းယူ ခတ်ပြီး ကေ သုံး နှစ် ဆက်တိုက် ဗိုလ်စွဲ ခတ် ပနာ သမိုင်း တစ် လျှောက် ငါး ကြိမ် မြောက် FA ဖလား ကို ရ ရှိ ခတ်စွာ လည်း ဖြစ်ပါတယ်။ ချန်ပီယံ ချယ်ဆီ အသင်း စွာ အမျိုးသမီး SL ပြည်တွင်း လိဂ် မှာ 19 ပွဲ ကစား ပြီး ရှင် ရမှတ် 49 မှတ် နဲ့ ဒုတိယ နေရာ က ရပ်တည် နေ ပြီး ကေ မန်ယူ အသင်း ကတော့ ချယ်ဆီ ထက် တစ် ပွဲ ပို နဲ့ တစ် မှတ် အသာ ရ ထား ကြောင်း လည်း သိရှိ ရပါတယ်။ နောက်ဆုံး တစ်ပုဒ် အနေနဲ့ ပွဲထွက် ကစားခွင့် ရရေ ပွဲမှာ ပေါ့ဂပါ ဒဏ်ရာ ထပ်ရ ဆိုရေ သတင်းပါ။ မန်ယူ အသင်း ကနေ ဂျူဗင်တက်စ် အသင်း ကို ဒုတိယ ကြိမ် ပျောက်ဝှီး လာရေ ကွင်းလယ် လူ ပေါ့ဂပါ စွာ ဒဏ်ရာ ပြဿနာ ကြောင့် ကာလ ရှည် အနား ယူ ရ ပြီး နောက် မေ 14 ရက် နေ့ ခရူမိုနီစီ အသင်း နဲ့ ပွဲမှာ ပွဲထွက် ကစားခွင့် ရ ခတ် ပြီး ကေ မိနစ် 20 ကျော် မှာ ကြွက်သား ဒဏ်ရာ ထပ်မံ ရရှိလို့ လူစားလဲ ခတ်ရ ကြောင်း သိရပါတယ်။ ပိုဘဇာ မုၢ်ယုံကနေ ပြာဝီလာပြီးနောက် ဒုဒဏ်ရာ၊ ကြွားသားဒဏ်ရာတိကြောင့် ဘြိခရေနုဲင်း ဧပြီလကပင် အနားယူနီရပြီးကေ တစ်ရာသီအတွင်း ပွဲပေါင်း 39 ပွဲအထိ လွှဲချော်ခါရပနာ် ဒေခုတစ်ခါလည်း ဒဏ်ရာရဟိလာစွာ ဖြစ်ပါရေ။ ယင်းအပြင် ဒေပွဲစဉ်မတိုင်ခင် ဖီယိုရန်တီနာနဲ့ ပွဲမှာ ပိုဂပါ၏ ဘောလုံးဆုံးရှုံးမှုတိနဲ့ ပတ်သက်လို့ နည်းပြ အဲလေဂရီနဲ့ ကြမ်းမှာ အဆင်မပြေမှုတိလည်း ဟိခါကေကြောင်း သိဟိရပါရေ။ ဟုတ်ပါရေ။ အကျွမ်းတော် Arakan Business Media က ထုတ်လွှင့်တင်ဆက်ပီးနီ အစီအစဉ်တိကို Facebook, YouTube, Telegram Channel နဲ့ Google Podcast မှာလည်း ဝင်ရောက်နားထောင်နီပြီးကေ Android ဖုန်းတိအတွက် Arakan Business Media Application ကိုလည်း Google Play Store မှာ download လုပ်ပနာ် နားထောင်နီပါရေ။ အာရက္ခ ပြည်သူပြည်သား မိဘပြည်သူ အပေါင်းတို့ ကျန်းမာ ရွှင်လန်း စိတ်ပါအေးချမ်းပြီးကေ ဘေးအန္တရာယ် ကင်းဝေးကြပါစေလို့ အကျွမ်းတော် Arakan Business Media က ဆုတောင်းမေတ္တာပို့သလိုက်ပါရေ။ နားထောင်ပီးခါလို့ ကျေးဇူးအထူးတင်ဟိပါရေ။